སེམས་ནང་ལུ་ཅིག་སྤུན་ཡོད་པས། རྙོག་དྲ་འདྲ་ཅིག་མེད་པས། མི་ཚེ་ནང་ད་ཁ་ཙ་ཡང་རེད། ཁ་ཙ་ནང་པ་ནང་ལས་དགུ་རྒྱུ་ཞུ་ཡ་འདྲཝ་རེད། ཁོ་ད་ཨིན་ཇི་ནང་གྲེ་ཇུ་ཨེ་ཤཱན་ཟེར་འདུག་པ། ད་ལོ་དྲུག་པ་ཐོན། ང་ཚོ་ངོ་མ་ཝཱ་ར་ཎ་སི་ལས་དེ་ལས་ད་ལོ་རིམ་དགུ། ཨོ་དེ་ནི་མ་དྷྱ་མ་པུར་མ་དྷྱ་མ་ཟེར་གྱི་དབུ་མ་འོག་མ་དེ་ལ་ལོ་གཉིས། ཨུ་ཏམ་མ་དྷྱ་མ་ཟེར་གྱི་དབུ་མ་གོང་མ་དེ་ལ་ལོ་གཉིས། དེ་ནས་ཤཱསྟྲི་ཟེར་བསྟན་བཅོས་འཛིན་གྲྭ་རོ། བསྟན་བཅོས་འཛིན་གྲྭ་ལ་ལོ་གཉིས་བྱས། འོ་དེ་རེད། དེ་ཨ་ཙཱརྱ། ཨ་ཙཱརྱ་ཨ་ཙཱརྱ་འཛིན་གྲྭ་ཟེར། འཛིན་གྲྭ་བདུན་པ་བརྒྱད་པ་དགུ་པ་ལ་ཨ་ཙཱརྱ་འཛིན་གྲྭ་ཟེར་བ་རེད། དེ་དགུ་པ་ཐོན་ཙང་དེ་ཨ་ཙཱརྱ་ངོ་མ་རེད་འགྲོ་བ། གཞན་འཛིན་གྲྭ་བདུན་པ་བརྒྱད་པ་དགུ་པ་བར་དུ་འབྲེལ་མེད་རྒྱུ་ལ་བལྟ་བ་རེད་དོ། ཨ་ཙཱརྱ་འཛིན་གྲྭ་ཟེར་དེ་དེ་དུས་ང་ཚོ་སཾསྐྲྀཏ་དང་དེ་ནས་ཨིན་ཇི་འདྲ་བོ་དང་དེ་ནས་གཞན་དག་འདྲ་མ་འདྲ་མང་པོ་ཞིག་སྐད་ཡིག་འདྲ་བོ་དེ་ཚོ་ཡང་མར་དཔེ་ཆ་དེ་དཔེ་ཆ་ནང་ལ་བྲིས་ཏེ་ཁང་པ་གང་ལ་བཞག་སྟེ་ལྷོད་ལྷོད་དེ་འདི་འདྲ་ནང་བཞིན་དཔེ་ཆ་ནང་ལྟ་མ་འོང་འདྲ་དེ་གཞུང་དང་རང་གཞུང་གཉིས་མ། དེ་དེ་ཐོན་འགྲོ་ཙམ་པ་ད་ཨ་ཙཱརྱ་ཟེར་འདྲ་དེ་ནི་དེ་ཨ་ཙཱརྱ་ད་སློབ་དཔོན་རེད་པ་ཡ། ད་སློབ་དཔོན་ལ་ནི་དངོས་གནས་བྱས་ན་ད་སློབ་དཔོན་ཁོ་རང་འབྲི་གི་དཔེ་ཆེན་པོ་རེད་པ། ཨ་ཙཱརྱ་འདི་དེང་སང་འཛམ་བུ་གླིང་གི་སྤྱིར་བཏང་གི་ཤེས་ཚད་ཀྱི་གོ་རིམ་དང་བྱས་ན་དེ་ཤཱསྟྲི་དེ་BA Bachelor of Arts ཟེར་དེ་དང་མཉམ་པོ་རེད་པ། དེ་ནས་དེ་འོག་མ་དེ་ཧའི་སི་ཀུལ་དང་དེ་ནི་ཁོ་རང་ད་ཤེས་ཚད་མཉམ་པ་ཡིན་ཟེར་བ་རེད། དེ་ཨ་ཙཱརྱ་དེ་དེ་ནས་ད་ལྟ་MA ད་Master of Arts ཡིན་ན་ད་མཱསི་ཊར་ཨ་ཙཱརྱ་དེ་ཁོ་མོ་ཁོ་རང་ཤེས་ཚད་མཉམ་པ་ཡིན་ཟེར་བ་རེད། དེ་འདྲ་འདྲ་བྱས་ནས་ཕྱི་ལོགས་ཁ་ལ་ཡིན་ན་དེ་གོ་གནས་འདྲ་བྱས་ན་ད་དེ་འདྲ་རེད་ཟེར་བ་ད། ཁྱེད་རྣམ་པ་ཚོ་ནི་དཔེར་ན་ད་སློབ་དཔོན་འཛིན་གྲྭ་ཟེར་ན་ག་རེ་ཟེར་ན་ equivalent to MA། དེ་དེ་ནས་མཁན་པོ་ཐོན་ཙམ་པ་དེ་ནི་PhD འདྲ་བོ་ཆགས་དགོས་དང་། PhD ངོ་མ་ད་རིག་བྱེད་གང་དུ་བྱ་བ་རེད་པ། རིག་བྱེད་གང་དུ་བྱ་དེ་PhD Doctor of Philosophy ཟེར་ཅིག་དེ་ཆགས་འགྲོ་རེད་པ། ད་དེ་ནི་མཁན་པོ་དེ་གང་ཅི་ equivalent to དེ་འདྲ་བོ་ཆགས་དགོས་རེད། Master of Buddhist Philosophy། ཨོ་ད་ཤེས་ཚད་འདི་རིགས་གང་དེ་འདྲ་རེད། དེ་ཅི་དོན་ལ་སོ་སོ་དེ་ཁྱེད་རྣམ་པ་དེ་དང་པོ་ལོ་དང་པོ་སྐོར་ག་ཚོད་རེད། 70་80་ཡོད་ཀྱི་ད། ཡོད་རེད། འགྲོ་བ། དེ་གང་ཅི་ལ་མ་ག་ཚོད་རེད་རེད་དེ་སྨོན་ཉམས་མྱོང་འགྲོ་ས། ཨོ་ལོ་གཅིག་སྐབས་ས་དེ་ཁོ་བི་ 20 ནང་ 30 ནང་ཕེ་ལ་འགྲོ་སོང་། ལོ་གྲངས་ཀ་འོ་ཞེས་མང་པོ་བྱེད་པ། དེ་ཚོ་དེ་འདྲ་དེ་མང་པོ་བྱེད་པ། ད་དེ་ཚོ་ཐམས་ཅད་ག་རེ་ཅན་ལྷ་རེད། ད་དེ་ཏན་ཏན་ཁྱེད་རྣམ་པ་རྒྱུས་ཡོད་ཀྱི་རེད། འགྲོ་ཡ། ད་དེ་ལ་ཏོ་དེ་འདི་བསམ་བློ་དང་བཏང་ཤེས་ནས་སློབ་སྦྱོང་དོ་སྣང་ཅིག་བྱས་ཤར་བ། ད་ཁ་ཤས་བསམ་བློ་བཏང་སྟེ་ཤེས་དགོས་པ་དེ། དེ་ནས་ག་ཚོད་ད། ལོ་ཆུང་གི་སྣང་བ་ཅན། དེ་ནས་བག་ཡངས་ཤོར་སོང་རེད་པ། བག་ཡངས་བག་མེད། དེ་ནས་རྣམ་གཡེང་དེ་ག་ནས་དེ་ཕལ་ཆེར་ཕལ་ཆེར་དེ་ཡིན་ས་རེད། ག་རེ་དེ། ཕོན་དེ་ནང་ལ་ག་ས་དེ་ཚོའི་ཨེང་གྲི་བར་ཌི་ནང་གཅིག་དང་གཞན་པ་ག་ས་གཅིག་ཟེར་འདུག་པབ་ཇི་ཡོང་དེ། དེ་དུས་ཚོད་ཞེ་པོ་ཅིག་དར་ཡོད་ས་དེ། ངས་ག་ཅིག་གང་ང་རང་གིས་ཞེ་དྲག་དོ་སྣང་བྱུང་མ་ཐོག་ཏུ་ཅིག་ངས་ཐོག་ཏུ་འདུག་ག་ཅིག་ཅིག་ག་ས་ག་རེ་ཟེར་འདུག་པབ་ཇི་ཟེར་ཅིག་ལྟད་མོ་ཟེར་རྒྱུ་ཡོད་ས། ད་དེ་དེ་ནི་ཁོ་གཅིག་ཅན་ཅིག་གཅིག་ཅན་ད་མ་འདྲ་ལེན། ཁ་ཤས་ཁ་ཤས་དེ་དཔེ་ཉེན་ཁ་ཆེན་པོ་ཡོད་ས། དེ་ཕྱི་ལོགས་དུ་བ་ཁོ་རང་ཚོ་རྒྱ་གར་མི་འགྲོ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 ། ད་ག་ཅི་སོང་དེ་དོན་ཁོ་གཡང་ལ་མཆོངས་ཟེར་མཆོང་ཡུལ་དེ་ཡོད་ཟེར་དོ། དེ་ནི་ཅིག་དེ་འདྲ་འགྲོ། དེ་ལྟད་མོ་ཁྱད་མཚར་ཆེ་ས་རེད། ད་དེ་མོ་ཐམས་ཅད་སྤྱིར་བཏང་ལོ་ཆུང་དུས་ལྟད་མོ་ཟེར་ཡ་དེ་ད་ཅིག་སུ་དང་སུ་ཡིན་ནའི། བླ་མ་སྤྲུལ་པའི་སྐུ་ཐམས་ཅད་བླ་མ་རྩ་ཆེན་འགྲོ་འགྲོ་ཁོ་རང་སྐུ་ཆུང་ཆུང་སྐབས་དེ་འདྲ་ཡོང་འདུག་ཅིག་ག་རེ་ཡིན་ན་ལོ་ཆུང་ཆུང་སྐབས་དེ་ལྟད་མོ་ཟེར་ཡ་འདུག་ང་ཚོ་ནས་དེ་འདྲ་བོ་རེད། ཆུང་ཆུང་སྐབས་ད་ལྟད་མོ་ད་འདྲ་མ་རེད་དེ་ཅིག་ པོ་ལི་ཏི་ཡར་འགྱོ་དེ་ནི་ཡིན་ན་ད་དེ་དུས་པབ་ཇི་དར་ཡོད་མ་རེད་པ། ང་འདི་ཁ་ལ་ཡོད་མ་རེད། དེ་ཅིག་དེ་གཅིག་ཅིག་དེ་ཡག་པོ་བྱས་བཞག། སྔ་མ་བླ་མ་ཚོ་ད་དེ་ན་ཅིག་མཚན་ཅིག་ཡོད་མི་འདུག། རིན་པོ་ཆེ་ང་ད་སེམས་ན་ཅིག་དགུང་ལོ་གསུམ་བཞི་དེ་བ་ལ་ད་ཅིག་ཨ་ཕོ་དཔེ་སྐུ་ཚེ་གནང་སྐུ་ཚེ་གནང་དེ་འདྲས་བྱས་ནས་དེ་ནི་ཡང་ལ་དེ་གའི་མཚམས་མཚམས་དེ་ནི་ཁོ་ཏོག་ཏོག་ཏོག་བཀའ་བཀྱོན་དང་དེ་ནི་དེ་དུས་ཚོད་ང་ཚོ་མ་སོང་ཉེས་རྡུང་བཏང་དགོས་ཟེར་བ། དེ་མ་ཅིག་དེ་ནི་ཁོ་དེ་བླ་མ་དེ་ང་ཆུང་། ལུས་ཆུང་བུ་ཆུང་རྩེད་མོ་ལ་དགའ། སེམས་འདི་ནི་ཁོ་རང་རྟོག་མེད་ངང་ལ་གནས་སྡོད་ཟེར་ཅིག་གསུངས་ནས་ཟིན་ཏོ། འོ་ད་དེ་ནས་བཟུང་སྟེ་དུང་ཁོ་རང་རྒན་ལགས་ལ་ཁྱེད་ཁོ་རང་ཁོ་རེ་ག་རེ་གནང་ན་ཁུ་ཤེས་རེད་མ་གཏོགས་རྩ་ནས་བསྡད་ཡོད་མ་རེད་ཟེར། འོ་ད་དེ་ནི་ཁོ་སྐྱེ་བ་སྔ་མ་གི་དེ་ནི་ཁོ་རང་ཐུགས་དབྱེར་མ་ཕྱེ་བར་ཁོ་རང་དེ་ག་རང་ཅག་དེ་ནི་ཁོ་རང་དགོངས་པ་ཡར་རྩལ་སློབ་ཀྱི་ཟེར་ཚར་ན་ད་ཅིག་གནས་སྐབས་སྐུ་གི་སྣང་བ་གི་ཅིག་ཡིན་ན་ཁོ་དུས་དུས་ཅིག་ལ་ཁོ་དཔེ་མ་སྲིད་པའི་རིགས་སད་ཟེར་དོ། ང་ཚོ་ལ་རིགས་ཡོད་དེ་ཡོད་རེད་བ། ག་རེ་རིགས་ཡོད་ན་ཅིག་ཡོད་དེ་ཡོད་ད། རིགས་ག་རེ་ཡོད་ང་ཚོ་ལ། བདེ་གཤེགས་སྙིང་པོ་རིགས་ཡོད་རེད་བ། བདེ་གཤེགས་སྙིང་པོ་རིགས་ད། སྤྲུལ་སྐུ་རྣམ་པ་ཚོ་དང་ང་རང་ཚོ་དང་། དེ་ནི་ཁོ་ན་སེམས་ཅན་གཞན་དག་དེ་འདྲ་ལས་ཡོད་རེད་དེ། ད་དེ་རིགས་དེ་སད་འོང་འདུག་བ། སྤྲུལ་སྐུ་རྣམ་པ་ཚོ་རིགས་སད་ཚུལ་དང་སྐྱེ་བ་གོང་མ་གི་ད་དེ་ནི་ཐོས་པ་སློབ་གཉེར་བྱས་དེ་ནི་དྲན་པ་ཡོད་མེད་བྱས་དེ་ནི་ཉམས་རྟོགས་ག་རེ་ན་དེ་ཚོ་གཅིག་རིགས་སད་དུས་ཙམ་ལ་ཡག་པོ་ཆགས་འགྲོ་འདུག་བ། སྔ་མ་ཝཱ་ར་ཎ་སི་དེ་ང་ཚོ་འཛིན་གྲྭ་ནང་བཀའ་བརྒྱུད་ཁྲ་ལི་སྐྱབས་མགོན་ཞུ་དེ་བླ་མ་དཔེ་ཆེན་པོ་རེད་འདུག། ཁྲ་ལི་སྐྱབས་མགོན། ཅིག་སློབ་སྦྱོང་ཞེ་དྲག་ཐུགས་སྣང་འདྲ་ཅིག་ཡོང་དེ་འདྲ་བྱས་ཅིག་ཁོང་ཨིན་ཇི་འཛིན་གྲྭ་འདོན་ཐུབ་དུས་ཙམ་པ་དེ་ནི་མེ་ཌམ་ཇོ་རི་གས་དེ་མི་འདུག་ལོ། འཛིན་གྲྭ་དང་པོ་མི་འདུག་ལོ་མ་གི་ཡིན་ན། དེ་ཁོང་མ་གི་སློབ་གྲྭ་ཐུགས་ཚོར་གོ་བརྡ་དེ་ལ་བྱུང་། ཁྲ་ལི་སྐྱབས་མགོན། Yes, madam. དེ་གཞན་དག་མིན་ནོ་ཁོང་ཐད་ད། ཁོང་ཚོ་རོགས་པ་ཕྱིན་ཏེ་ཁོ་འདུག་པ། ཇ་གཏོང་གནང་དང་ཇ་འདྲ་ཞེས་དེ་ནས་བྱས་ཏེ་དེ་རེད་ཅེས་ཞུ། དེ་ནས་ཨིན་ཇི་ཞེ་དྲག་དོ་སྣང་བྱུང་བྱུང་། ཡ་ཆེན་པོ་ཆགས་ནས་ཨ་རི་དུ་བ་ད་ལྟ་ང་ཚོ་ནིའུ་ཡོག་ཨབ་སི་ཊེཊ་ཆོས་ཐོག་ཡོད་སའི་ཡི་གེ་ཡ་བཀའ་བརྒྱུད་ཀརྨ་ཏྲི་ཡ་ན་སེན་ཊར་ཟེར་ནས་དུ་བ་ཕེབས་འདུག། དེ་མ་ཟད་ཨིན་ཇི་ཡག་པོ་བུ་མོ་ཁོ་རང་ཤེས་ཚད་ཡག་པོ་སྤྱོད་ལམ་ཡག་པོ་ཁོ་རང་ཚོ་ཚང་མ་ཕ་གི་ཚོ་ད་ཁོང་རིགས་སད་འདུག་ཟེར་ནས་དེ་ནི་དཔེ་མི་སྲིད་བླ་མ་ཡག་པོ་དཔེ་ཆགས་ཤག། ང་ཡི་ང་ཚོ་ཉི་མ་མ་གི་ཅིག་ཉི་མ་ཅིག་མཇལ་བ་ཙམ་ཕར་ཚུར་ཐབས་ཤེས་མང་པོ་བྱས་ཡིན་ཏེ། དེ་ཕར་བལྟས་བཅོས་བྱས་ནས་ཧ་གོ་དུས་ཙམ་པ་དེ་ནི་ཁོང་ཞིང་ཕེབས་ད་རེད་ཟེར། ཁོང་ང་ལས་དཔེ་ཆུང་ཞིག་ཁོང་ཕལ་ཆེར་ལོ་16གནང་འདྲ་མི་ཕེབས་ཡིན་ན། རིགས་སད་ཟེར་འདུག་དེ་རེད། ད་དེ་ཚོ་ག་རེ་ཡིན་ན་མིན་ན་ཨ་ཙི་ཁྱེད་རང་ཚོ་ད་དཔེ་ཡག་པོ་རེད། རང་སོ་སོའི་ངོས་ནས་ཡིན་ན་སེམས་པ་ལ་ཡིན་ན་ད་ང་རང་ལོ་ཁོ་ཚོ་ཆ་ཚང་ཨ་ཙི་ང་ད་མཐར་ཕྱིན་སོང་བསམ་པ་འདྲ། སློབ་དཔོན་གྱི་འཛིན་གྲྭ་དེ་ཁོ་སློབ་ཡོན་ལག་ཁྱེར་ཡོད་རེད་བ་ད། ག་པར་འགྲོ་སོང་ན་སློབ་ཡོན་ལག་ཁྱེར་ཡིན་ན་བསྟན་རྒྱུ་རེད། ད་དེ་སྒང་དེ་ལ་དེ་ནས་ཅིག་གི་ད་ཤེས་ཚད་ད་ལྟ་ཁྱེད་རྣམས་ཡང་ཞབས་ཏོག་ཞུ་ནི་ཞུ་རྒྱུ་རེད་བ། ཞབས་ཏོག་ཞུ་རྒྱུ་ཡིན་དུས་ཙམ་པ་དེ་ད་ལྟ་མཁན་པོ་གི་ཡེ་ཤེས་ལ་ད་ཁོས་མ་དགོས་ཅེས་རེད། རྩ་བ་ཨ་མ་འདྲ་དེ་འདྲ་དེ་ནི་ཁོ་རང་ཤེས་ཚད་རེད། དེ་དེ་སྒང་དེ་ང་ཚོ་རིན་པོ་ཆེ་གི་ལྟ་བ་ཚིག་རེད། བོད་གངས་ཅན་ལྗོངས་ལ་ཡང་དེ་ནི་ཁོང་དགེ་ཚུལ་སློང་གི་སྡོམ་པ་དེ་ད་ཅིག་དགེ་ལུགས་པ་ལ་མ་གཏོགས་མེད་དེ་ཡིན་འགྲོ། རྙིང་མ་ཚོ་ཚང་མ་ད་རྙིང་མ་བཀའ་བརྒྱུད་མང་ཆེ་ཞིག་སྔགས་འཆང་འདྲ་ཅིག་འགྱོ་སོང་དེ་འདྲ་འདྲ་བསམ་ཀྱང་ནི་དེ་ལ་ལྟད་མོ་ཚིག་དེ་ནི་ཁོང་དགེ་ཚུལ་སློང་སྡོམ་པ་དེ་དེ་ནི་རབ་བྱུང་དེ་དེ་ནི་ཁོ་ར་ཡག་པོ་ཐུག་ཡོད་ཟེར་ན་སྔ་མ་ནི་དཔེ་གསུངས་ཤིག་དཔེ་མང་པོ་གསུངས་ཡོད། དེ་དེ་ཅིག་དེ་ཁོ་རའི་རིན་པོ་ཆེ་ཁོ་བདེན་པ་རེད་བ། ད་བོད་གངས་ཅན་ཡུལ་ལ་དམ་ཆོས་འདུལ་བའི་བསྟན་པ་དར་རེད། དེ་ནི་ཁོ་ར་དེ་ག་ནང་བཞིན་གྱི་ད་སྔགས་ཀྱི་བསྟན་པ་དར་རེད། དེ་ནི་ཁོ་རང་དགོན་སྡེ་ཁག་ཚང་མ་ལ་རབ་བྱུང་གི་དེ་དང་དེ་དཔེར་ན་ཀཿཐོག་འགྲོ་བ་ཅིག་ན་དེ་ནི་ད་དཔེ་བཟང་གི་དེ་ནི་ཁོ་རང་ཁུངས་གཏུགས་ས་གཅིག་ཀཿཐོག་རེད་བ། ཀཿཐོག་ཙམ་རེད་ན་ཕར་གསོ་སྦྱོང་རེ་རེ་ཚོགས་དུས་ཙམ་པ་དེ་ནི་ཁོ་རང་དགེ་སློང་ཐམས་ཅད་དང་ད་དགེ་ཚུལ་དང་བཅས་པ་དེ་ནི་ཁོ་རང་ཆོས་གོས་སེར་པོ་གཅིག་བསྣམས་ཡོང་དུས་ཙམ་པ་ཕར་ནམ་མཁའ་ལ་དེ་ནི་ཁོ་རང་ནམ་མཁའ་མདོག་ཁོ་རང་སེར་པོ་འགྱུར་འགྲོ་བ་ཟེར་སྣང་མོ་གཅིག་བསྟན་པ་དར་ཡོང་དུས་དེ་འདྲའི་གསུང་ཡས་རེད། ད་གང་ལྟར་ཡང་དེ་བྱེད་དུས་ད་དགེ་ཚུལ་སློང་སྡོམ་པ་ཟེར་ཏེ་གང་ཟག་དེ་པྲ་ཏི་མོཀྵ་ཟེར་སོ་སོ་ཐར་པ་ཟེར་བ། འོ་དེ་སྡོམ་པ་འདི་གཅིག་པུ་ཁོ་རང་ཁོ་ན་སོ་སོ་ཐར་པ་ཐོབ་དགོས་ཟེར་བ། ད་ང་ཚོ་ག་རེ་དེ་ གང་ཅི་ད་འདུལ་བ་གི་ཚུལ་ཁྲིམས་བསླབ་པ་ཁོ་རང་རྩ་བ་བཞི་དང་ཆ་ལྔ་དེ་དེ་གང་ལྟར་ད་ཡན་ལག་མང་པོ་ཅིག་ཡོད། དེ་ཚོ་ཚང་མ་ད་ཅིག་གི་རྩ་བ་བཞི་དང་ཆ་ལྔ་དེ་གཙོ་བོ་ཅིག་ཡག་པོ་ཅིག་སྲུང་བྱ་ན། འོ་དེ་ནས་ག་ས་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མིན་གསུངས་འདུག་པ། ག་པར་རེད་དེ། མ་འཇུག་རོགས། ས་ཅིག་མངོན་མཐོའི་རྒྱུ་ནི་ཚུལ་ཁྲིམས་ལས་གཞན་མིན་ཟེར། ཚིག་དོན་ཚང་མ་རེ་རེ་ལ་བསམ་ཁྱེད་རྣམ་པ་ད་ག་ས་བརྟག་དཔྱད་ཅིག་དང་། འདི་ཚོ་ཚང་མ་རེ་རེ་གི་ལུང་དང་གཞུང་ཚིག་མང་པོ་བསྟན་མཁན་འདྲ་ཞིག་འདུག་པ། དེ་ཙམ་པ་མངོན་མཐོ་འདི་ནི་ཁོ་རང་ལྷ་དང་མིའི་གོ་འཕང་ཐོབ་པར་བྱེད་པ་ལ་ད་འདི་ནི་ཁོ་རང་ཚུལ་ཁྲིམས་འདི་ཡག་པོ་བྱས་ན་དེ་གཞི་རྟེན་འདྲ་བོ་རེད་འདུག་པ། དེ་དེ་ག་དེ་དེ་དེའི་གཞི་རྟེན་དེ་ལ་ད་ཞི་གནས་ཀྱི་སྟེང་དུ་འགྲོ་དགོས་ན་དེ་ནི་ཁོ་རང་དེའི་སྔོན་ལ་ད་དེ་ཚུལ་ཁྲིམས་འདི་དགོས་འདུག་པ། འོ་ད་ཤེས་རབ་ཀྱི་བསླབ་པ། འོ་དེ་ནི་ཅིག་ཁོ་རང་པ་ཡ་གི་རྫོགས་པ་ཆེན་པོ་བར་དུ་ཉམས་ལེན་བྱེད་དགོས་ན་དེ་ཡི་ཚུལ་ཁྲིམས་འདི་མེད་ངེས་མེད་ངེས་མེད་ཐབས་མེད་ངེས་འདྲ་བོ་རེད་འདུག་པ། འོ་དེ་དེ་ཡིན་དུས་ད། གཅིག་གི་དེང་སང་འཛམ་བུ་གླིང་ལ་ད་གཅིག་གི་ཟང་ངེ་ཟིང་ངེ་ཁྲ་ཁྲ་ཕབ་པ་དེ་ནི་ཁོ་གཅིག་དཔེ་མ་སྲིད་ཡོད་དུ་ཡོད་རེད། དེ་དེ་ལོ་ཆུང་དུས་ཀྱི་གཅིག་གི་སྣང་བ་རྣམ་གཡེང་ཟེར་འདྲ་བོ་དེ་ཚོ་ཐམས་ཅད་གཅིག་གི་གཅིག་ཁོ་པ་ཡག་པོ་འདྲ་ཞིག་མེད་འགྲོ། སྐྱིད་པོ་འདྲ་ཞིག་མེད་འགྲོ། གཅིག་དཔེ་གཅིག་བསམ་བློ་གཅིག་ད་ག་རེ་ཟེར་ན་སེམས་ཅན་ཚང་མ་ཚེ་རབས་ཐོག་མེད་ནས་གོམས་སོང་མཁན་དེ་གི་དེ་འདྲ་ཡོད་རེད་པ། ཡིན་ན་ཡང་དེ་ནི་ཁོ་རང་དེ་ཚོ་ལ་ད་བསམ་བློ་ངོ་མ་ངོ་མ་བཏང་ན། ཅིག་ཚེ་འདི་ལ་ཡང་ད་ཕན་ཡང་ཁག་པོ་རེད་དེ། ཚེ་ཕྱི་མ་ཡང་མར་ཟག་འགྲོ་ཡ་རེད། དེ་འདྲ་འདྲ་བོ་འདུག་པ། འོ་དེ་འདུག་པ་དེ་ནི་གཅིག་རེད། གཉིས་ནས་ད་དཔེར་ན་ཅིག་ག་ཚོད་གང་བྱུང་མང་བྱུང་འདྲ་ཅིག་བྱས་ན་ཚེ་རིང་པོ་ཞེ་དྲག་ཐུབ་མི་འདུག་ཨ། མི་འདུག་ད། ད་ལྟ་ང་རང་ཚོ་འདི་ནས་དེ་མུན་པ་ལུང་པ་དང་ད་ག་བ་ག་ས་མང་པོ་ཅིག་དེ་བྱས་ཏེ་ད་མང་པོ་གྲོངས་ཚར་སོང་། དེ་གྲོངས། དེ་མི་སྒེར་རེ་རེ་སོ་སོ་བསམ་བཏང་ན་སོ་སོ་ཚེ་ག་ཚོད་ཡིན་ང་ཚོ་ངེས་གཏན་ཅིག་ཡོད་མ་རེད་པ། ད་ཅིག་གྲྭ་པ་འདྲ་ཅིག་ལོ་དེ་བྱས་ཏེ་ལོ་གཅིག་གཉིས་གསུམ་བཞི་ག་ཚོད་ན་ཅིག་ནས་དེ་ཁོ་གྲོངས་འགྲོ་བ་བྱེད་ཀྱི་ན་དེ་ཁོ་ད་ལྟུང་བ་འདི་བཤགས་པ་གནད་དུ་མ་སོང་ན་དེ་ཁོ་ལྟུང་ཟེར་དུས་དེ་ཁོ་རང་མར་ངན་སོང་གསུམ་ག་ལུགས་ཅིག་ལ་ལྟུང་བའི་རྒྱུ་མཚན་གྱིས་ལྟུང་ཡིན་ཟེར་ནས་བཞག་བཞག་རེད་དེ་མ་རེད། དམ་ཚིག་འདུལ་བ་ནང་ད་དེ་འདྲའི་འདྲ་བོ་རེད། དེ་ཚོ་ཐམས་ཅད་ན། དེ་འདྲའི་གནས་ཚུལ་འདྲ་མི་འདྲ་མང་པོ་དུ་ཡོད་དེ་ན་ང་རང་ཚོ་ག་དུས་ནས་དཔེ་དེ་ཡག་ཐལ་ཡ་ཅིག་ཡི་གེ་བླ་མ་གོང་མ་ཡིན་ན་འདྲ་འདུག་དེ་ནི་ཁོ་རང་དགེ་བའི་བཤེས་གཉེན་གོང་མ་ཡིན་ན་འདྲ་འདུག་དེ་ག་ནང་བཞིན་རང་གི་མཆེད་གྲོགས་ནང་ཕན་ཚུན་ཡིན་ན་འདྲ་འདུག་ཁ་ཤས་དཔེ་ཁོ་རང་རང་བཞིན་གྱི་གཤིས་ཀ་བཟང་པོ། རང་བཞིན་གྱི་ཁོ་རང་ག་ཚོད་ལ་ད་དགེ་བའི་ཕྱོགས་ལ་མོས་པ་ཡོད་མཁན་དེ་འདྲ་ཡོང་སྡོད་འདུག་ད་ཁ་ཤས་ཁ་ཤས་ཁ་ཡིན་ན་ད་ཅེ་ཚོ་ག་ས་སྐྱེ་བ་སྔ་མ་གི་བག་ཆགས་འདྲ་བོ་དང་དེ་ནས་ད་ཁོ་རང་ང་རང་ཚོ་ཚང་མ་ད་ཚེ་རབས་ཐོག་མེད་ནས་འཁྱམས་བཞིན་དུ་དེའི་བག་ཆགས་དེ་ཅིག་ད་ཉོན་མོངས་པའི་གཞན་དབང་འགྲོ་ཡ་དེ་དེ་འདྲའི་ཡོང་གི་རེད་པ། འོ་ད་དེ་འདྲའི་སྐབས་ལ་ལམ་སང་དེ་ནི་ཁོ་རང་བསམ་བློ་ཁ་ཅིག་ག་ས་བསམ་བློ་དྲུག་གསུམ་18་འདྲ་བཏང་ནས་ངས་འདི་འདྲའི་གི་འདི་ནི་ཁོ་ལས་ཀ་བྱས་ན་ང་ག་པར་འགྲོ་ས་རེད་བསམ་དང་ཚེ་འདི་རེད་ཚེ་ཕྱི་མ་རེད་བླ་མའི་ཞབས་ཏོག་རེད་སྡོམ་པའི་གི་འདི་ནི་ཁོ་རང་མཚན་སྙན་རེད། འོ་ད་འདི་ནི་ཁོ་རང་སྒེར་སོ་སོ་གི་འདི་ནི་ཁོ་རང་མི་ཚེ་གི་གནས་སྟངས་རེད་སྐྱེ་བ་ཕྱི་མ་རེད་བསམ་བཏང་ན་དེ་ནི་གཞི་ནས་སོ་སོ་བསམ་བློ་བཏང་ན་ཏན་ཏན་བསམ་བློ་འཁོར་བ། ད་ནང་ཉི་མ་དེ་གི་ད་ལྟའི་མི་ཚེ་ང་ད་ཚེ་མ་གི་ལས་དེ་གསལ་བཤད་བྱུང་སོང་བ་དེ། དེ་འདྲའི་འདྲ་བོ་དེ་བྱེད་དུས་ཙམ་པ་དེ་ནི་དགོན་པ་དགོན་པ་གཅིག་ཡིན། དེ་ནི་ཁོ་རང་ད་བཤད་གྲྭ་གཅིག་གི་མཚན་ཤས་དེ་འདུག་སོང་། ད་དེའི་ཞོར་ལ་དེ་ནི་ག་པར་རེད་ཟེར་ཙམ་པ་དེ་ནི་འོ་དེ་པད་ནོར་རིན་པོ་ཆེ་གི་དེ་ནི་ཁོ་རང་བཤད་གྲྭ་རེད་ཟེར་འདྲ་བོ་ཆགས་དུས་དེ་དཔེ་དཔེ་རྟོགས་པ་འདུག་པ། དེ་ཚོ་ཐམས་ཅད་དེ་ནི་ཁོ་རང་ཐུགས་བསམ་བཞེས། དེ་ནི་ག་པར་ཡིན་ན་ད། གཉིས་པ་དེ་ག་རེ་ཟེར་ཙམ་པ་རང་རང་སོ་སོ་ང་རང་ཚོ་སྐྱེ་དུས་ཙམ་པ་སོ་སོ་གཅིག་པུ་ཧྲེང་ཧྲེང་སྐྱེ་དགོས་རེད། ཤི་དུས་སོ་སོ་གཅིག་པུ་འགྲོ་ཡ་རེད་མ་གཏོགས་སུ་གཅིག་གིས་དེ་ལ་རོགས་པ་བྱེད་མཁན་ཡོད་མ་རེད་པ། འོ་དེ་བྱེད་ཙམ་པ་དེ་བསམ་བློ་ཅིག་བཏང་ནས་ད་ང་རང་གི་ད་ལྟའི་མི་ཚེ་འདི་ལ་ག་དུས་ན་ཆོས་འདི་ཆོས་འགོ་ཚུགས་ན། འོ་དེའི་སྒང་དེ་ལ་ད་ཅིག་གི་དུ་རུ་སྐུར་པ་ཐོན་ད་དུ་རུ་སྐུར་པ་སྔ་མ་ང་ཚོ་ཝ་ར་ཎ་སི་རྒན་ལགས་ཅིག་ཡོད་པ་ཁོང་དེ་འདྲ་སོང་ང་ཚོ་ཐོན་འདུག་འོ་ད་ད་ལྟ་ཁྱེད་རང་ཚོ་ག་རེ་ཟེར་ད་ཅི་ལྟ་ཤོད་ཀྱོག་དེ། འོ་དེ་ནི་ཁོ་རང་ནམ་མཁའ་གི་གནམ་གྲུ་ནང་ལ་འགྲོ་ནས་འོ་དེ་མ་གི་རྒྱ་གར་རེད་ད་དེ་དེ་ནི་ཁོ་རང་པ་ཀི་སི་ཐན་རེད་ད་དེ་ཨིང་ལན་རེད་ད་དེ་འཇར་མ་ནི་རེད་ད་དེ་ཨ་རི་རེད་ད་དེ་འདྲའི་ཅན་དེ་དེ་ས་ཆ་དེ་འདྲའི་དེ་འདྲའི་དེ་འདྲའི་ཡོད་རེད་ད་ཟེར་ཡ་འདྲ་བོ་ཅན། སྐོར་ར་རྒྱབ་ཤོར་ཤོར་འདྲཝ་ཅིག་རེད་མ་གཏོགས་ཅིག་ས་ཆ་ལས་མར་བབས་ནས་དེ་ནི་ད་རེ་རེ་རེ་གནས་སྟངས་ག་རེ་ཨིན་ན་ད་ལྟོ་མཐོང་ཡོད་མ་རེད། འོ་དེ་འདྲཝ་རེད། ད་ཁ་ཤས་ཁ་ཤས་ང་རང་ཚོ་ད་ལྟ་འོ་ད་ཅིག་རེད། མདོ་སྔགས་རིག་གནས་བྱ་བ་དམ་དམ་ལས་ཁ་ཤས་ཁ་ཤས་དངོས་གནས་མར་ལ་བབས་ནས་སླེབས་ནས་མཐོང་རྒྱུ་ནང་བཞིན་ཅིག་རེད། ངེས་ཤེས་ཡག་པོ་འདྲོངས་ཏེ་གི་ཡང་ཡག་པོ་ར་མང་པོ་ཡོད་རེད། ཁ་ཤས་ཁ་ཤས་གོ་ཅི་ཏོ་ནས་འདྲ་ཅིག་མ་གཏོགས་ད་ལྟ་གཞུང་ཁོ་རང་རྩ་བ་གཏན་ལ་མ་ཕེབས་དུས་ད་ལྟ་ད་དེ་ད་དུང་མུ་མཐུད་ནས་བསྟོད་པ་རྒྱས་ཏེ་དཔེ་མ་སྲིད་དཔེ་མ་སྲིད་རྒྱས་ཅིག་མ་རེད། ད་ལོ་རིམ་ཡར་ཅིག་སླེབས་ཚར་དུས་ཙམ་པ་ད་ལོ་རིམ་གོང་མ་དཔེ་ཆ་ཚུ་དཔེ་ཀློག་ཅིག་རྒྱབ་ད་ཨ་དེ་ང་ནས་ཅིག་དཔེ་ཡག་པོ་གོ་བརྡ་མ་འཕྲོད་དེ་ཧ་ཡང་གོ་མ་ཚུགས་ཅིག་རྩེ་རང་ལས་ཏན་ཏན་ཡག་པོ་ཅིག་ཁྲིད་ཐུབ་ན་ད་དེ་འདྲ་རེད་དོ་ཨ་བསམ་ད་འདྲ་ཡང་བསྐྱར་ཡང་བསྐྱར་ཀློག་ད་དཔེ་མ་སྲིད་ཀྱི་གཞི་རྟེན་འདྲ་ཡག་པོ་ཞིག་ཚུགས་ཚར་བ། ད་ཡང་བསྐྱར་དཔེ་ཀློག་རྒྱབ་ད་ཚུགས་ཚུགས་དཔེ་དགོས་རེད། སྔ་མ་དང་མ་འདྲ་དགོས་རེད། ང་ཚོ་ནི་དེ་འདྲ་རེད། ང་འདི་དང་པོ་མཁན་པོ་མ་ཝང་རིན་པོ་ཆེ་གི་སྐྱོབ་དཔོན་བྱས་པ་དེ་ཚོ་ད་མང་པོ་ཡོད་མ་རེད། སྐྱོབ་དཔོན་བྱས་པ་དེ་མངོན་པ་མཛོད་བྱས་བྱས་ནས་མི་ཚང་མ་མི་འདུག་དེ་དེ་ཚོ་རྣམ་པ་གྲྭ་ཤག་ལ་ཕ་གི་ལོ་གཅིག་སྐྱོབ་དཔོན་བྱས་རེད། དེ་དེའི་ལོ་རྗེས་མ་དེ་བོད་རྒྱ་གསུམ་ལ་དེ་དེ་ནས་མཁན་པོ་འཁོད་རེད་བ། འོ་དེ་འདྲ་བྱས་ནས་ད། དེ་དུས་ཙམ་པ་ང་གིས་སྤྱོད་འཇུག་སྡོམ་བརྩོན་དང་དབུ་མ་འདི་ནི་ཡར་བྱོན་བྱོན་ད་དེ་དུས་ཙམ་པ་ཅིག་ང་ཚོ་ཝར་ཎ་ཚན་ཡོད་དེ་དེ་ཚོ་དཔེ་ཚན་འདྲ་ཆ་ཚང་ཆ་ཚང་ཡོད་མ་རེད། མངོན་པ་ཡིན་ན་ད་དེ་ནི་གནས་ཁ་ཤས་ཅིག་མ་གཏོགས་ཡོངས་རྫོགས་ཡོད་མ་རེད། འོ་ད་དེ་དུས་ཙམ་པ་དེ་དུས་ཅིག་ཁོ་རང་གོ་གོ་གོ་བ་གོ་བ་རེད་དེ་མ་གོ་བ་དེ་འདྲ་བོ་ཞིག་ད་གྲུ་གུ་ཕྱིས་སུ་ཡར་ཐོན་ཚར་ནས་དེ་ནི་སོ་སོ་དཔེ་ཆ་འདྲ་བོ་དེ་ཚོ་ཡིན་ན་འདྲ་ཅིག་ཀློག་ཡོང་དུས་ཙམ་པ་ཨ་འདི་འདྲ་འདི་འདྲ་རེད་འདུག་བསམ་ཚུལ་གོ་བ་ཁྱད་པར་སྐྱེ་ཡ་འདྲ། ད་དེ་ཚོ་ཡར་ལོ་ཡར་བྱས་ཏེ་དཔེ་ཆ་དང་ད་ལྟ་དཔེ་འདུག་ཨ། ག་ས་དགེ་ལུགས་ཁོང་ཚོ་གིས་ཟེར་ས། དཔེ་ཆ་བ་དཔེ་དང་མ་འབྲེལ། དཔེ་ཆ་བ་ཟེར་ནི་དཔེ་ཆ་དང་མ་འབྲེལ་བ། ག་དུས་ཡིན་ནའི་དཔེ་ཆ་ཞིག་ད་གཅིག་དེ་རེད། འོ་དེ་ཡིན་ཙམ་པ་ད་དེ་ནང་ནས་རང་རང་སོ་སོ་དབུ་མ་ལ་ངེས་ཤེས་འདྲོངས་ཤུགས་སོ་སོ་ག་ག་སོ་ད་རིགས་པའི་གཏེར་འདྲ་དབུ་མ་དེ་དཔེ་ཡག་པོ་གོ་སོང་། ཡང་མིན་ན་ཤེར་ཕྱིན་དེ་ཡག་པོ་དཔེ་གོ་སོང་བསམ། ཡང་མིན་ན་མངོན་པ་དེ་ཡག་པོ་གོ་སོང་བསམ་དང་། ཡང་མིན་ན་དེ་ནི་ད་རྒྱུད་བླ་མ་འདྲ་བོ་དེ་ནི་ད་ངེས་ཤེས་འདྲ་མིན་ད་ད་ཚོ་སྤྱི་དོན་ནི་རོ། འོ་དེ་འདྲའི་སོ་སོ་སོ་ལ་དེ་ནི་ཁོ་རང་ག་རེ་ན་ད་ལས་ཁང་ནི་གཞུང་གཅིག་ཡིན་ན་གཞུང་འདི་ང་ལ་དེ་ཚོ་ཁོ་རང་ངེས་པ་ཤུགས་ཆེ་འགྲོ་གི་འདུག་བསམ་ད་ཡིན་ན་དེ་གཞུང་འདི་གང་རྩལ་འདོན་བྱས་བཞག་ན། འོ་དེ་ནི་ཡག་པོ་རེད། འོ་དེ་རྩལ་འདོན་བྱས་དེ་གང་དེ་དེ་ནི་ཁོ་རང་དཔེ་ཀློག་རྒྱབ་དེ་ནི་གཞུང་གཞན་པ་འདྲ་བོ་དེ་འདྲའི་ག་ཚོད་དེ་ནི་ཁོ་རང་ཞག་དང་ཞོགས་ལ་དེབ་ཅིག་ཆ་ཚང་ཀློག་མ་པ། ཁོ་གཅིག་གི་ཆུ་ཚོད་རེ་དང་གཅིག་ནང་ལ་ཡང་དེབ་ཅིག་ཀློག་ཡ་དེ་ནི་ཁོ་དེ་བསམ་བློ་གཅིག་བཏང་དེ་ལྷག་པར་དུ་ད་ལྷག་པར་དུ་ཁྱེད་རྣམ་པ་མང་ཆེ་ད་ཕལ་ཆེར་དཔེ་ཁྲིད་བྱེད་འོང་བ་ད། གོ་བ་ཐོན་ད་ཨ་ཅག་ལ་སློབ་དཔོན་འདི་འདྲ་རེད་ད། སློབ་དཔོན་ཟེར་སློབ། ང་སློབ་དཔོན་དཔོན་པོ་རེད་ཚར་བ། སློབ་དཔོན། འོ་དེ་ཅིག་བསམ་པ་དེ་ནི། ཕ་འདི་འདྲ་ཁྲིད་ཡ་འདྲ་ག་རེ་ཡིན་ན་ཆེ་ཆུང་མེད་པ་ག་ཡིན་ནའི། འདི་འདྲ་མཐོན་པོ་དེ་འདྲ་ཡོད་ཀྱི་རེད། འདི་འདྲ་འོག་མ་འདི་འདྲ་ཡོད་ཀྱི་རེད། དེ་ཁོ་དེ་ནང་བཞིན་གྱི། དག་ཡིག་སྙན་ངག་སུམ་རྟགས་ལ་སོགས་པ་ཡིན་ནའི་ཡོད་རེད། ག་རེ་ཡིན་ན་ཁོ་སོ་སོ་གི་བསླབ་ཡ་དེ་ལ་གྲ་སྒྲིག་བྱས་སོ་སོ་བཀའ་སློབ་རྒྱབ། དེ་ནི་ད་ཚང་མ་ད་དེ་རིང་དེ་ནི་ངས་འདི་གི་འདི་གི་བཤད་ཐང་ཐང་འདྲ་བསམ་བློ་བཏང་། འོ་དེ་འདྲས་བྱས་དེ་ནི་ཕར་ཅིག་ཁོ་སློབ་སྟོན་དེ་ཅིག་མཛད། དཔེ་ཁྲིད་བྱས། དཔེ་ཁྲིད་བྱས་ཚར་དུས་ཙམ་པ་ཡང་མཚམས་དང་དེ་འདྲས་འོང་དུས་ང་ཡིན་ན་དེ་འདྲས་འོང་དུས་དཔེ་ཁྲིད་བྱེད་ཀྱི་བྱས། དེ་རིང་ཅིག་སྦྱང་ཡིན་དེ་ཡང་ཅིག་ཧ་གོ་ཚར་ཏེ་དེ་ཚིག་ཁ་ཤས་མགོ་མ་འདྲེན་དུས་མ་འདྲེན་མི་འདུག་དེ་ནི་ད་གིན་འདི་དྲན་མ་འདུག་ག་རེ་འདུག་ཡང་ཕར་འགྲོ་ལམ་སང་ཁོ་ལ་ཨ་ལས་འདི་རེད་དོ་བསམ། ད་དེ་འདྲས་བྱས་ཐེངས་མ་གཉིས་ཅིག་གི་སེམས་པ་བཞག་ཞུ་དུས་དེ་དཔེ་འོ་དེ་གི་དང་མ་བརྗེད་པ་བྱས་ནས་འོ་དེ་འདྲས་ཅིག་གོ་དཔེ་ཁྲིད་ཆེ་ཆུང་ག་རེ་ཡིན་ན་དེ་འདྲས་བྱས་ནས་འོ་སོ་སོ་གི་དེ་ནས་སོ་སོ་སོ་གདམ་ག་བྱས་ནས་དེའི་གང་དེ་ལ་ད་དེ་ནང་ནས་ཅིག་ཉམས་ལེན་གྱི་གནད་འགག་འདྲ་མི་འདྲ་འགྲོ་བ་རེད། ཉམས་ལེན་གནད་འགག་ནང་ལྟ་བ་མ་གཅིག་ད་སྟོང་ཉིད་རེད་དོ། གཞུང་སྐོར་བ་ཆུང་ཆུང་ཅིག་བཤད་པ་ནི་ག་ག་ཉན་ཐོས་ཀྱི་སར་སློབ་པ་འདི་ལས་ཀྱང་ཤེས་རབ་ཀྱི་ཕར་ཕྱིན་ལ་བསླབ་པར་བྱའོ་གསུངས་བཞག་པ། ད་དེ་ནས་བཟུང་སྟེ་སོ་སོ་གི་ཉན་ཐོས་ཐེག་པའི་རིགས་ཅན། རང་སངས་རྒྱས་ཐེག་པའི་རིགས་ཅན། དེ་ནི་ཁོ་ལ་ཐེག་པ་ཆེན་པོའི་རིགས་ཅན། སྔགས་རིགས་ཅན་གང་ཡིན་ན་རིགས་ཅན་ཚང་མ་དང་རྗེས་སུ་མཐུན་པའི་ད་ཆོས་བཤད་དགོས་འདུག་ལྟ་བ་མ་གཅིག་སྟོང་ཉིད་རེད་དོ། འདི་སྟོང་ཉིད་དེ་ལ་གཞུང་སོ་སོ་གི་འགྲེལ་ཚུལ་འདྲ་མང་པོ་ཅིག་ཡོད་རེད་དེ། རྩ་བ་ཨ་མ་འདྲ་བོ་འདི་ད་གང་ཅི་སྟོང་ཉིད་སྤྲོས་བྲལ་ཟེར་ཡ་འདུག་ཅིག་དེ་གང་དེ་ད་ཁོ་རང་ཅིག་གོ་བ་མ་ཡིན་པའི་ངེས་ཤེས་འདྲོངས། ད་ལྟ་འདི་ད་དུང་མཐོང་རྒྱུ་དེ་ཚོ་ཐམས་ཅད་ལས་དངོས་གནས་ཅིག་ག་དུས་ཡིན་ན་དེ་ད་ དབུ་མའི་གི་འཇུག་པ་འདྲ་ཅིག་ག་རེ་བསམ་བློ་བཏང་ན་བདེན་པ་རེད་དོ་བསམ་བཏང་འདྲ་ཅིག་ག་རེ་བཏང་ན་ཨོ་ད་དེ་སྟོང་ཉིད་དེ་ད་ཁོ་རང་ཕར་ངེས་ཤེས་གཏིང་ཚུགས་པ་ཅིག་དེ་ནི་ཁོ་རང་སྐྱེས་སོང་ན། ཨོ་དེ་ད་ལྟ་བཀའ་གདམས་པའི་དགེ་བའི་བཤེས་གཉེན་དེ་གསུངས་འདུག། ཨོ་སྟོང་པ་ཉིད་ཀྱི་དེ་ནི་ཁོ་རང་སྟོང་པ་ཉིད་ལ་ངེས་ཤེས་རྣལ་མ་ཞིག་འགྲོ་སོང་ན། ཨོ་དེ་ནི་ལས་རྒྱུ་འབྲས་བརྩི་སྲུང་ལ་དེ་ནི་ཁོ་རང་ཁོ་དཀའ་ངལ་ཙམ་ཡོད་མ་རེད། ཨོ་སྟོང་ཉིད་དེ་གི་དེ་ནི་ཁོ་རང་བརྩི་ཚུགས་ཐུབ་ན། ཨོ་དེའི་གོ་བ་ཆགས། དེ་ནི་ཁོ་རང་གོ་བ་རྣལ་མ་ཆགས། དེ་གང་དེ་སོ་སོ་གི་དེའི་ཚུལ་གཅིག་གི་བློ་ངོ་ལ་དེ་ཅིག་འདུག་པ། དེའི་སྟོབས་ཀྱི་སྒོ་ནས་སྙིང་རྗེ་སྐྱེ་བ་ལ་ཡང་དེ་ནི་དཀའ་ངལ་ཙམ་ཡོད་མ་རེད། སེམས་ཅན་ལ་སྙིང་རྗེ་སྐྱེ། ད་དེ་ཙམ་གྱི་དཔེ་ཆ་མང་པོ་ཅིག་ནང་ནས་ཚུར་རུབ་ཡོང་དུས་རྩ་བ་ཨ་མ་དེ་རེད་དོ། ད་དེ་སྟོང་ཉིད་སྙིང་རྗེ་སྙིང་པོ་དེ་ད་གསང་སྔགས་རྫོགས་པ་ཆེན་པོ་བར་དུ་འགྲོ་ཡ་རེད་དོ། ད་རྫོགས་པ་ཆེན་པོ་རྫོགས་པ་ཆེན་པོ་དེ་ནི་ཁོ་རང་གཞིའི་ལམ་ད་ལྟ་ང་ཚོ་ཆོས་དབྱིངས་འདོད་རབ་ཅིག་དེ་ནི་ཁོ་རང་གཞི་ཤེས་པ་དེ་ནང་ཅིག་བཏང་ན་ཡང་ད་སྟོང་ཉིད་སྙིང་རྗེ་དེ་མེད་དེ་ནི་ཅིག་བཏང་ནི་ད་ཅིག་མེད་རེད་ད། སྙིང་རྗེ་གི་ད། དེ་ནི་ཤེས་རབ་ཀྱི་མདོག་ལྗང་མིག་གི་དབུ་བར་དེ་ཡིན་ན་ད་ང་རང་ཚོ་སྐྱབས་གནས་དཀོན་མཆོག་གསུམ་དང་ད་ཡི་དམ་ལ་སོགས་པ་དེ་ཚོ་ལ་ཇི་ཙམ་དུ་དད་པ་མེད་པ་དེ་ནི་ཁོ་རང་མཆོད་པ་བྱེད་པ་མེད་ཅིང་སེམས་ཅན་ལ་དེ་འདྲ་བྱེད་དགོས་འདུག་བ། འོ་དེ་ཅི་ཙམ་པ་དེ་ནི་སྙིང་རྗེ་སྒོམ་སེམས་ཅན་སུ་དང་སུ་ཡིན་ན་དོན་ཐམས་ཅད་ལ་ད་ལྟ་བ་ཨ་མ་འདྲ་བོ་ད་ང་རང་གི་ཆགས་སོགས་ཉོན་མོངས་དེ། ཆགས་སོགས་ཉོན་མོངས་དེ་ད་མགོ་གནོན་བྱས་ཡོད་ཅིག་ངོ་མ་རེད་མི་འདུག་རེད་དོ། ད་དེ་བྱས་ན་སྤྱིར་བཏང་གི་ཕལ་ཆེར་བཤད་པའི་དུས་འགོ་ཡང་ཆོད་དགོས་པ་རེད། བསྟན་པའི་ཞབས་ཏོག་འགྲོ་དགོས་པ་རེད། ནམ་ཞིག་རང་ལ་འཆི་བ་མི་རྟག་པ་སླེབས་ཡོང་དུས་ཙམ་པའི་བསམ་བློ་བཏང་ས་བརྗེད་རོགས་ད། དེ་འདྲའི་ཅན་ད་འཆི་བ་མི་རྟག་ངོ་དེ་རིང་འདིར་སླེབས་སོང་ན་དེ་སོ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 ་ཤི་རྒྱུ་དེ་ད་ང་དེ་རིང་ཤི་ན་ག་འདྲས་བྱེད་ས་རེད། དེ་ནི་འབྱུང་བ་འདི་ནི་དུར་འགྲོ་དུས་ཙམ་པ་བསམ་བློ་ག་པར་བཏང་ཡིན་འདུག། ང་རང་གི་སྒོམ་རྒྱུ་ངོ་མ་འགྲོ་དེ་ག་རེ་འདུག། ཨོ་དེ་ནི་ད་དེ་དུས་ཕན་ཐོགས་ཡིན་དེ་ཨོ་ག་རེ་འདུག་བསམ་བློ་ཅིག་བཏང་གི་ན། དེ་ནི་དངོས་གནས་དྲང་གནས་ཀྱི་ཆོས་ཁོ་རང་ཆོས་དང་མཐུན་པ་ཞིག་བྱས་ལ་དཀའ་ལས་ཡོད་མ་རེད་པ། དེ་ནི་ཨོ་དོན་དུ་ཐམས་ཅད་གཅིག་རེད། དེ་ནི་ཡ་ད་གཅིག་གི་སྤྱིར་བཏང་གི་ད་རྙིང་མ་གི་ད་རོང་ཀློང་རྣམ་གཉིས་ཀྱི་ལྟ་བ་དང་མཐུན་པ་བྱས་ཚུལ་ལ་བླ་མ་མི་ཕམ་ཚང་གིས་དཔེ་མ་སྲིད་གསལ་སྟོན་བྱས་བཞག་པ། འོ་དེ་ད་ལྟ་བ་ལྟ་བ་ཟེར་དེ་ནི་ཁོ་སྣང་སྲིད་འཁོར་འདས་འདུས་པའི་ཆོས་འདི་དག་ཐམས་ཅད་ལ་ག་འདྲས་བྱས་ནས་ལྟ་དགོས་རེད་ཟེར་བ། ལྟ་བ་ཟེར་དེ། ལྟ་བ་ཟེར་དེ་ག་ཚོད་མིག་གིས་གཟུགས་ལ་ལྟ་བ་ནང་བཞིན་གསུངས་བཞག་པ། འོ་དེ་བོ་ཅི་རེད། མིག་གིས་གཟུགས་ལ་ལྟ་དུས་ང་ཚོས་ག་རེ་གཟུགས་དང་། ཨོ་གཟུགས་འདི་དེ་ནི་ཁོ་ནི་འདི་དཀར་ཡོལ་རེད། འདི་གཟུགས་འདི་སྙིང་རྗེ་མོ་འདུག། འདི་སྙིང་རྗེ་མི་འདུག་ལ་སོགས་པའི་ད་རྟོག་པ་མང་པོ་ཅིག་སྤྲོས་རྒྱུ་རེད། ད་དེ་གནད་འགག་འདྲ་པོ་དེ་ག་རེ་རེད་འདུག་བསམ་དང་མིག་གིས་གཟུགས་ལ་ལྟ་བ་ནང་བཞིན། འོ་དེ་ནི་སྣང་སྲིད་འཁོར་འདས་འདུས་པའི་ཆོས་འདི་དག་ཐམས་ཅད་རྩ་བ་འདྲ་པོ་དེ་ད་གང་རེད་འདུག། དེ་བསམ་བློ་བཏང་དུས་ཙམ་པ་དེ་ནི་ཕྱི་ནས་འདི་ནི་ཁོ་ཆོས་ཐམས་ཅད་ཀྱི་གནས་ལུགས་མཐར་ཐུག་པ་གཅིག་རེད་ཟེར་ཡ་འདྲ། འོ་དེ་གཅིག་པོ་ད་ང་བཅས་སྣང་སྣང་བ་རེད། སྣང་བཞིན་དུ་སྟོང་པ་ཟེར་དེ་དཔེ་མ་སྲིད་ཡག་པོ་འདུག་པ་ཚིག། སྣང་བཞིན་དུ་སྟོང་། སྟོང་བཞིན་དུ་སྣང་ཟེར་འདྲ། སྣང་སྟོང་ཟུང་འཇུག་ཟེར་འདྲ། འོ་ད་དེ་དེ་ནི་གཅིག་གི་ཀླུ་སྒྲུབ་ཏུ་དགོངས་པ་ཐོས་མི་ཐོས་ཟེར་འདྲ་བོ་དང་ད་དེ་ནི་མང་པོ་དེ་ད་དེ་གང་དེ་ལ་དེ་ནི་དཔེ་ཀློག་རྒྱབ་ནས་གོམས་འདྲིས་ཅིག་ཐེབས། ཨ་ནི་རྒྱུན་དུ་བསམ་བློ་བཏང་། ཨ་ནི་སེམས་ག་དུས་ནས་དེའི་སྒང་དེ་ཅིག་ཏོག་ཏོག་ཏོག་ག་ས་བློ་གོམས་འདྲིས་ཐེབས་སོང་ན་སྟོང་པ་རེད་བསམ་པ་དང་། སྟོང་པ་ཡིན་ན་ད་ལྟ་འདི་ཁོ་རང་བདེན་པར་སྣང་འདུག་ག་རེ་ཟེར་དུས་པ་ཁོ་དེ་ནི་ཁོ་རང་བག་ཆགས་དེ་རེད་དོ། ང་རང་ཚོ་ད་རུང་ཐོག་མེད་ཀྱི་བག་ཆགས་རེད། དེ་ཡིན་ཙང་ན་འོ་དེ་ནི་རེད། དེའི་བག་ཆགས་དེ་ད་ག་ས་ཞོར་ལ་སྟོང་ཉིད་བག་ཆགས་ཀུན་ལ་ནི། དངོས་པོའི་བག་ཆགས་སྤོང་འགྱུར་ཞིང་ཟེར་མ་རེད། འོ་དེ་སྟོང་པ་ཉིད་རེད་བསམ་པའི་སྟོང་ཉིད་བག་ཆགས་དེ་ཕར་དེ་ནི་ཁོ་རང་ཡུན་རིང་པོ་ཅིག་སྒོམ་ག་དུས་ནས་དེ་དང་བསམ་བཏང་བཏང་བཏང་བྱས་དེ་དངོས་པོར་འཛིན་པའི་བག་ཆགས་དེ་སྤོང་གི་རེད་ཟེར་བ། དེ་སྟོང་ཉིད་མཐར་ཐུག་རེད་པས་ཟེར་ན། མི་འདུག་པས། མི་འདུག་མ་རེད་པ། དེ་མཐར་ཐུག་རེད་ག་མ་རེད་ཁོ། སྟོང་ཉིད་མེད་དགག་ཙམ་ཅིག་རེད་པ། དེ་དེ་ག་ཟེར་ན། ཅི་ཡང་མེད་ཅེས་བསྒོམས་པས་ཀྱང་། དེ་ཕྱིར་ནི་སྤོང་བར་འགྱུར་ཟེར་མ་རེད། རེད་པ། ཅི་ཡང་མེད་ཁོ་ད། སྟོང་པ་རེད། སྟོང་པ་འདི་ནི་ཁོ་རང་ཅི་ཡང་མེད། དེ་ཁོ་རང་རང་བཞིན་གྱིས་ཕྱིས་སུ་འགག་འགྲོ་ཙམ་པ་ད། དེ་ནས་ག་ཚོད་རེད། སྟོང་ཉིད་སྤྲོས་བྲལ་ཟེར་ནི། དམིགས་པ་གི་དེ་ནི་ཁོ་རང་དམིགས་པ་གི་གཏད་སོ་འདྲ་གང་ཡང་མེད་མཁན་འདྲ། འོ་དེ་ནི་ འདུམ་ཚང་མ་ག་རེ་ན་དངོས་གནས་ཨ་ཏེ་དངོས་གནས་དྲང་གནས་ཀྱི་རྨི་ལམ་འདྲཝ་འདྲཝ་སྒྱུ་མ་འདྲཝ་འདྲཝ་དེ་ནི་ཆུའི་ནང་ཟླ་བ་འདྲཝ་ཟེར་ཡང་འདྲཝ་དོན་དག་ཐམས་ཅད་དཔེ་སྒྱུ་མ་དཔེ་དེ་ནི་འདྲཝ་འདྲཝ་དེ་ནི་དེ་དུས་དེ་འདྲ་ཅན་ཅིག་གོ་བ་ཆགས་ཡོད་ས་རེད་པ། འོ་དེ་འདྲ་ཅན་དེ་རེད་ད། ཁ་ཙ་མ་གི་ཞུ་ཡ་ན་རེ་དེང་སང་ཚན་རིག་ཚུ་ག་ཟེར་ན། མི་གི་དེ་ནི་ཁོ་རང་ཤ་དང་ཁྲག་དང་ཕུང་པོ་དེ་ནི་ཅན་དང་འདྲ་མ་ཚུར་བསྡུས་ནས་དེ་ནི་ཁོང་ཚོ་ད་མི་གསར་པ་བཟོ་མཁན་ཀློ་ནིང་ཟེར། མི་གཅིག་དེ་ནི་ཁོ་རང་ཁོ་རང་གི་ག་འདྲ་ཡོད་པ་དེ་ནང་བཞིན་གསར་པ་བཟོ་མཁན་ཟེར་ནས་དེ་འདྲ་བཟོ་བ་ཚུ་དང་། ད་དེ་ནང་བཞིན་ག་རེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ནང་ཅིག་ད་ལྟ་དེང་སང་དཔེར་ན་ང་ཚོ་གུ་གུལ་ནང་དེ་ནི་ཁོ་རང་ཅིག་ཟ་ཁང་དང་ས་བཀྲ་དང་དེ་ལམ་ཁ་ད་ལྟ་ལོ་པ་ཅིག་ཅིག་ཕར་བྲིས་བཞག་དུས་ཙམ་པ་ཚང་མ་འདོན་འོང་དོ། ད་དེ་ནང་བཞིན་ཨེ་ཨའི་ཟེར་མཁན་ཅིག་དེང་སང་ཚན་རིག་ཁོ་ན་པ་དཔེ་མ་སྲིད་དེ་ཚོ་ཡར་རྒྱས་འགྲོ་བ་ཚོད་ཙམ་ནས་རྩ་ནས་དགེ་རྒན་མང་པོ་ཐམས་ཅད་དེ་ནི་ཁོ་རང་དེའི་ནང་སྐད་ཆ་དྲིས་ཡོང་ཙམ་པ་ལན་པོ་ར་རང་ཡན་འགྲོ། ད་དེ་ནང་བཞིན་དེ་ནི་ཁོ་རང་དམག་ལ་མི་འགྲོ་མང་བས་དེ་ནི་ཁོ་རང་དེ་འདྲ་གི་ད་འཕྲུལ་ཆས་ཀྱི་བཟོས་ནས་དེ་ནི་ཁོ་དེ་བྱེད་རྒྱུ་འགྲོ། ཚན་རིག་དང་ཚོ་ད་འདྲ་མ་འདྲ་བྱེད་ཀྱི་ཡོད་ད། ཅིག་ཡར་རྒྱས་ཡིན་ན་མང་པོ་འགྲོ་བ་དེ་ཡིན་ན་ད་གར་དང་གར་བཤད་ན་ད་ལྟ་དེ་ང་མ་དོ་ཚེ་ཁྲི་ལོ་ནོར་བུ་ང་ཚོ་ཨ་ཅག་རེད། དེ་ནས་ཁྱེད་རེད་ཅེས་བྱ་དེ་ག་ལོ་ཁོང་གིས་གསུངས་ཐོག་ག་འཇལ། དེ་ནས་ཚན་རིག་གི་ག་ཚོད་མ་རུང་ག་ཚོད་ཀྱི་ད་ཁོང་ཚོ་གི་ཡར་ཐོན་འགྲོ་ནས་ནམ་མཁའ་ལ་འཕུར་ས་ལ་འཛུལ་མི་ཁོམ་ཅི་མོ་ཅི་བྱས་ན་ཡང་ད་གང་ཅི་ཐར་པ་ཐམས་ཅད་མཁྱེན་པ་ཟེར་དེ་ད་དེ་ནི་ཁོ་རང་རྩ་ནས་ཁོང་ཚོ་གི་སྒྲུབ་ཐུབ་མ་རེད། ད་ལས་ཙམ་པ་ཁོང་ཚོ་ཨ་ལས་སེམས་ཟེར་འདི་ཡོད་རེད་མེད་རེད་གང་ལ་ད་དེ་ནི་རྩད་ཆོད་དགོས་མ་རེད་པ། ག་རེ་ཟེར་ན་ཚན་རིག་པུ་ར་ད་རྫས་ཅིག་རྡུལ་ཕྲན་ཆ་མེད་འགྲོ་བ་དང་དེ་ནི་ག་རེ་ཡིན་ན་ད་ཁོ་ཅིག་གི་ཡང་མིན་ན་འོད་འདྲ་པོ་ཅིག་དང་ཡང་མིན་ན་གློག་འདྲ་པོ་ཅིག་དང་ཡང་མིན་ན་རྫས་འདྲ་པོ་ཅིག་གང་ཡིན་ན་ཅིག་ལ་བརྟེན་དགོས་རེད་མ་གཏོགས་ཁ་རོག་སྟོང་པ་ཅིག་ལ་དེ་བྱས་ཅིག་མེད་རེད་པ། ད་ཀོན་ཊམ་ཕི་ཟིག་ཡིན་ན་ཅིག་ཟེར་ཡང་དེ་དེ་ཚོ་ཅིག་ཕལ་ཆེར་ཐག་ཉེ་བོ་འདྲ་ལུས་དགོས་ས། ཁོང་ཚོ་ཅིག་བརྟག་དཔྱད་བྱས་རྩིས་སྒོ་ནས་བརྟག་དཔྱད་བྱས་ཙམ་པ་དེ་འདི་འདྲ་རྦད་ཁོ་རང་ཅིག་སྟོང་པ་འདྲ་པོ་ཅིག་ཐ་མལ་འདྲ་པོ་ཅིག་ཅིག་རེད་འགྲོ་ནས་དེ་ནི་བརྟག་དཔྱད་བྱས་དེ་གཞན་པ་ཅིག་སྙིང་དགོས་འདུག་མ་ད། དེ་མ་གཏོགས་ད་སེམས་ཟེར་འདི་གནའ་མོ་ད་ཕལ་ཆེར་ལོ་ཕལ་ཆེར་400་500་སྔོན་ལ་ད་ལྟ་ནི་ཚན་རིག་ཐོག་སེམས་ཟེར་འདི་མེད་རེད་ཟེར་ཟེར་དོ། ཀླད་པ་འདི་གཅིག་པུ་རེད། ད་དེང་སང་གཞི་ནས་བསམ་བཏང་ནས་སེམས་ཟེར་འདི་ཡོད་ས་རེད་ཟེར་ནས་ཚན་རིག་རིག་པ་རྣོ་བ་དེ་ཚོ་ལ་སེམས་ཁས་ལེན་པ་རེད་ཟེར་དོ། འོ་ད་གང་ལྟར་ཡང་སེམས་འདི་ཁོང་ཚོ་མགོ་མ་ཚོས་ཚོད་ཙམ་པ་དེ་ནི་ད་ཚན་རིག་འཕྲུལ་ཆས་སྒོ་ནས་ད་ཐམས་ཅད་མཁྱེན་པ་ད་ཅིག་དཔེ་ད་ཁག་ཁག་པོ་མ་ན་ཧ་ལམ་མི་སྲིད་པ་འདྲ་ཅིག་རེད་དོ། ད་ཁོང་ཚོ་དེ་འདྲས་ཅིག་ཡོད་རེད། ད་ང་ཚོ་ག་ཟེར་ན་ད་དང་པོ་ཉིད་ནས་དེ་ནི་དེ་ཅིག་ཆོས་དངོས་པོ་གནས་ཚུལ་ཅིག་དེ་གམ་དེ་སེམས་དངོས་པོའི་གནས་ཚུལ་འདྲ་ཅིག་བསམ་བློ་ཅིག་བཏང་བྱས་ད་ང་ཚོ་གི་དེ་ནི་ལམ་ཁ་མ་སོང་འབྲས་བུ་དེ་ཕལ་ཆེར་ཐམས་ཅད་མཁྱེན་པ་འགྲུབ་པའི་འདྲ་ཅིག་ཡོད་རེད་པ། ད་ང་རང་ཚོ་ཆོས་དེ་དེ་བྱེད་ཙམ་པ་ད་དངོས་གནས་དྲང་གནས་སློབ་སྦྱོང་བྱེད་རྒྱུ་ཁོ་རང་ད་རིན་ཐང་བྲལ་བ་འདྲ་ཅིག་རེད་དོ། དེ་དེ་ང་ཚོ་དེ་དེ་འདྲའི་གི་གནས་སྟངས་ལ་ཁ་འཁོར་ནས་དེ་ནི་བསམ་བློ་དེ་དེའི་སྒང་ལ་དེ་ནི་ད་སོ་སོ་ཐུག་གི་ཅིག་འདི་འདྲ་རེད་འདུག་བསམ་ནས་ཅིག་གི་ཡིད་ཆེས་འདྲ་པོ་ཅིག་དང་ངེས་ཤེས་འདྲ་པོ་ཅིག་དང་། འོ་ད་འདི་འདྲའི་ཅིག་སྒང་ལ་ད་འདི་ནི་ཁོ་རང་ཤུགས་རྒྱག་དགོས་འདུག་དེ་དེ་བསམ་བློ་འདྲ་པོ་ཅིག་སོ་སོ་མ་འཁོར་ན་དཔེ་ཆ་ནང་ལྟ་བཤད་རྒྱུ་དང་དེ་ནི་ད་དགེ་བའི་བཤེས་གཉེན་ཚོ་གསུང་བཤད་རྒྱུ་དེ་ཁོ་རང་ཚིག་ཙམ་ཅིག་རེད་སོང་ན་དེ་ནི་ཏོག་ཙམ་ཅིག་ཁག་པོ་དང་། ད་འདི་གྲུབ་རྟགས་འདི་འདི་གང་སྟོན་དགོས་ཟེར་བ། འོ་དེ་འདྲ་འདྲ་བོ་ད། ད་ནི་ང་ཚོ་འདྲ་ཅིག་ན་ད་ཡང་མ་འདྲ་འགྲོ་འདི་བ་ཡར་ལོ་ཆེན་པོ་ལས་ད་ཨ་མ་ལས་ད་ཅིག་འདི་ར་འདི་འདྲ་བ་ཕལ་ཆེར་འདྲ་ཏོག་ཏུ་ཤེས། ད་དེ་ནས་རིན་པོ་ཆེ་ཕྱི་རྒྱལ་ཆོས་ཚོགས་ཚོགས་འདུ་ཕྱི་རྒྱལ་ཚོགས་འདུ་ཅིག་མགོ་སེར་པོ་ཚོགས་འདུ་ཅིག་ཤེས། ད་རིན་པོ་ཆེ་ཁོ་རའི་ད་ཅག་ང་ཚོ་ཡི་གེ་ཨབ་སེ་དེ་ཚོ་སློབ་ཕྲུག་དེ་ཚོ་ཡག་པོ་རེད། ཁོ་རང་ཆོས་ལས་ཡིད་ཆེས་འདྲ་བོ་ཅིག་མ་ཟད་ནས་དེ་ཚོ་ཚོད་དུ་ལོ་གསུམ་ཟླ་གསུམ་བསྡད་ཡིན་ཟེར་འདྲ་ལོ་མང་པོ་བྱེད་ཡིན་ཟེར་འདྲ། ད་ཕྱི་ནས་སྔ་མ་སྔོན་འགྲོ་གསར་བ་ཟེར་ན་སྔོན་འགྲོ་དེ་ཆུང་ཆུང་འདྲ་བསམ་དང་ཕར་ཡིན་ནས། ད་དེང་སང་ཕྱི་ནས་ཁོ་རང་ཚོ་བསམ་བློ་འཁོར་ད་སྔོན་འགྲོ་གསར་བ་ཡིན། སྔོན་འགྲོ་དེ་ནི་ཁོ་རང་མ་ཚ་དེ་རིང་མོ་ཚ་སོ་སོ་སྒེར་སོ་སོ་སྔོན་འགྲོ་མི་མང་གསར་བ་ཡིན་ཟེར་མང་པོ་སྤེལ་ཡོད། དེ་རེད་མ་གཏོགས་གཞན་དམ་པ་ཨ་ནི་ལས་རྒྱུ་འབྲས་ལ་ཕལ་ཆེར་ཕར་ཉི་མ་མང་པོ་ལ་དེ་ནས་རིགས་པའི་སྒྲུབ་བྱེད་འདྲ་ཅན་ཁོ་རང་ཚོ་གཅིག་གྲུབ་ནས་དེ་ནི་ཁོ་རང་དེ་ཡིད་མ་ཆེས་པ་དང་ཞེ་དྲག་ཁས་ལེན་མ་རེད། དེ་འདྲའི་འདྲ་བོ་གཅིག་ལུང་པ་ལ་ད་རིན་པོ་ཆེ་ཁོ་རའི་གི་ནི་ད་སེམས་ཅན་ཐམས་ཅད་ཀྱི་དོན་དག་ཅིག་དགོངས་གཞི་ཅན་ཨ་རི་ལ་དེ་ནས་ཆོས་ཚོགས་ཁང་ལ་ཐོན་ཡོད། དེ་ཅིག་ཕར་རྒྱུན་དུ་སྐྱོང་ཡ་འདྲ། ཁོང་ཚོ་ཁོང་ཚོ་སེམས་ཅན་ཅིག་རེད་དོ། འོ་དེ་གི་དེ་ནི་དེ་འདྲ་སྒྲུབ་བྱས་ནས་དུས་ཚོད་དེ་འདྲ་དང་དེ་ཆོས་ཚོགས་དེ་ཡར་སྐོར་ར་རྒྱབ་མར་སྐོར་ར་རྒྱབ་ཕར་སྐོར་ར་རྒྱབ། དེ་འདྲ་ཅན་དུ་དུས་ཚོད་ཅིག་འགྲོ་ནས་ད་ལྟ་ང་རང་བསམ་སྤྱོད་ནང་དེ་ས་ལོ་70་འདུག་པ་སླེབས་ཚར་འདུག་དུས་ཚོད་ག་འདྲ་ཅན་དུས་ཚོད་ག་འདྲ་འགྲོ་འདུག་བསམ་བསམ་འདྲ་ཅིག་ད་ངོ་མ་ཅན་ཅིག་སྐུ་གུ་འདྲ་ཅིག་ལ་དེ་འདྲ་སོ་སོ་སོ་གི་མི་ཁོ་རང་ཉམས་ལེན་གྱི་ཅིག་ཁུག་ཅིག་གང་ཡིན་ཅིག་ཐ་ན་ཅིག་བསྙེན་སྒྲུབ་མི་བྱེད་ནས་ས་ཅིག་བྱས་དུས་ཚོད་འདྲ་རེད་འདུག་མ་གཏོགས། ག་ཚོད་དེ་འདྲ་ཅིག་ཧ་གོ་ཅིག་དེ་ཁ་སང་ཉི་མ་རེ་རེ་བཞིན་འགྲོ་ཙམ་ལ་ཁོ་ག་རུ་ག་བ་ཐག་ཉེ་འགྲོ་ཟེར་ཤི་ས་ཐག་ཉེ་འགྲོ་ཡ་རེད་མ་གཏོགས་མི་འདུག་ཨ། དེ་ཅིག་ཙམ་པ་ད་དེ་རྣམ་པ་ཚོ་ད་ལྟ་དགུང་ལོ་ཆུང་ཆུང་རེད་ཡིན་ནའང་། དེ་ཅིག་ཁ་སང་དཔེ་ཀློག་བྱ་རྒྱུ་དང་སློབ་སྦྱོང་བྱེད་རྒྱུ་དང་དེའི་སྟེང་དེ་ལ་དེ་ཉིན་ལྟར་གྱི་སོ་སོ་གི་དེ་ནི་ཁོ་རང་བྱེད་ཀྱི་སེམས་རྒྱུད་ལ་བརྟགས་ནས་དེ་ནི་ཆོས་དང་སེམས་རྒྱུད་འདྲེས་པར་བྱེད་ཡ་འགྲོ་དང་བྱམས་སྙིང་རྗེ་འགྲོ་དང་ཐམས་ཅད་ཡང་ནས་ཡང་དུ་དྲན་པར་བྱེད་ཡ་འགྲོ། ལྟ་བ་སྟོང་ཉིད་སྒང་ལ་དེ་ནི་ཁོ་རང་ངེས་ཤེས་འགྲོ་ཡ་འགྲོ་དང་དེའི་ཉམས་ལེན་བྱེད་སྟངས་འགྲོ་གནད་འགག་འདྲ་ག་རེ་འདུག་དེ་དེ་ནང་བཞིན་ད་ཡི་དམ་གྱི་ལྷ་འདྲ་ཡིན་ན་འདྲ། ད་དེ་ནང་ན་གཅིག་བྱས་ན་བླ་མའི་རྣལ་འབྱོར་འདྲ་དེ་ཚོ་ཐམས་ཅད་ནང་ད་རིན་པོ་ཆེ་གི་ལྟ་བ་སོང་དེ་རིན་པོ་ཆེ་གཅིག་པོ་མ་རེད། ང་རང་ཚོ་ཉམས་ལེན་གྱི་དེ་ནི་ཁོ་རང་ཟིན་བྲིས་དང་གཅིག་ཀློག་དང་ད་གང་བྱས། ག་ས་དེ་བླ་མའི་རྣལ་གསང་སྔགས་བླ་མའི་སླེབས་ཚར་ནས་བཟུང་སྟེ་དེ་ནི་ཁོ་རང་བླ་མའི་རྣལ་འབྱོར་དེ་ད་དེ་ག་ནས་རིན་པོ་ཆེ་བྱིན་རླབས་འཇུག་དེ་ནི་ཚོགས་བསགས་སྒྲིབ་པ་སྦྱང་དེ་ནི་གོང་དུ་འོ་དེ་ཚོ་ཐམས་ཅད་ད་ང་རང་ཚོ་ལ་ད་ཅིག་གི་བླ་མ་གྲོགས་པ་སངས་རྒྱས་བསྟན་པ་ལ་ཞུགས་དལ་འབྱོར་མི་ལུས་ཐོབ། འོ་འདི་འདྲ་བོ་ད་དེ་ནི་ཁོ་རང་བཀའ་རྡོ་རྗེ་གདན་གྱི་ཚང་མ་དེ་ནི་ཐོས་བསམ་བྱེད་དགོས་རྒྱབ་ར་རྒྱབ་དེ་གི་ད་དེ་ཁོ་རང་ཅིག་གི་དམིགས་ཡུལ་ལ་ས་བཟུང་ཡ་འདྲ་བོ་དེ་ཚོ་ཡིན་ས་རེད། ད་དེ་ཚོ་ཐོག་ལ་ད་ང་ཚོ་ག་དུས་ནས་དེ་ནི་ཁོ་རང་མ་འཆུག་པ་བྱས། འོ་དེ་ནི་ད་རྣམ་གཡེང་སེམས་མང་པོ་སླེབས་སླེབས་དེ་ཡིན་ན་ཁོ་རྣམ་གཡེང་འགྲོ་གིན་འགྲོ་གིན་ཡང་དུ་དྲན་པས་ཟིན། ད་ལྟ་དེ་སྤྱོད་འཇུག་ནང་དྲན་ཤེས་བག་ཡོད། སློབ་ཕྲུག་རིན་པོ་ཆེ་གིས་དྲན་ཤེས་བག་ཡོད་གཅིག་པུ་སྐོར་ལ་དེ་ནི་ཁོ་བོད་གངས་ཅན་ལྗོངས་ཀྱི་བཤད་གྲྭ་ཆེ་ཕྲ་ཅི་ལྟར་ནང་དཔེ་མ་སྲིད་དེ་ནི་ཁོ་རང་དེ་འདྲའི་གསུངས། དེ་གི་བསྟན་པ་སྤྱི་བྱེ་བྲག་དཔེ་མ་སྲིད་ཕན་ཐོགས་བྱུང་བའི་ལོ་རྒྱུས་དང་ང་ཚོ་དངུལ་ཆུ་མཁན་རིན་པོ་ཆེ་གིས་དཔེ་གསུངས་རེད། དེ་ནི་ཁོ་རང་ད་ཆོས་མ་རྒན་ཉན་ཐོས་ཐེག་པ་ནས་ཡར་རྫོགས་པ་ཆེན་པོའི་བར་དུ་དེ་ནི་ཁོ་རང་ཐམས་ཅད་ལ་ཆོས་བྱེད་བསམ་པ་དང་བྱེད་པའི་ཆོས་བྱེད་མཁན་གྱི་གྲོགས་ཡག་ཤོས་དེ་ག་རེ་ཟེར་ན་དྲན་པ་དང་དེ་ནི་ཤེས་བཞིན་དང་བག་ཡོད་གསུམ་དེ་རེད། ང་རང་ཚོ་དེ་དྲན་ཤེས་བག་ཡོད་མེད་ན་དེ་ཁོ་སེམས་རྣམ་གཡེང་ངང་མེད་པས། དཔེར་ན་ཁ་ནས་ནི་གང་བྱུང་བྱུང་བཤད། སེམས་ཀྱིས་ནི་རྣམ་རྟོག་གང་དྲན་དྲན་འདྲ་བྱེད། ལུས་ཀྱིས་ཡང་དེ་ནི་ཅིག་སྤྱོད་པ་ནི་གང་བྱུང་བྱུང་བྱེད་བྱས་ཙང་ད་དེ་ནི་དེ་རིགས་ག་ས་དེ་ལས་བསགས་ཡ་འདྲ་བོ་ཅིག་དང་འཁོར་བ་ལ་འཁྱམས་ཡ་འདྲ་ཅིག་མ་གཏོགས་གཞན་ཡང་ཁག་པོ་རེད་དོ། འོ་ད་དེ་ཚོ་ཐམས་ཅད་ང་གི་ཅིག་དྲན་གསོ་རེད་མ་གཏོགས་ད་ཁྱེད་རྣམས་མི་ཤེས་པ་དེ་མ་རེད། ཚང་མ་ད་ས་སློབ་དཔོན་དེ་འདྲ་ཐོན་ཐོན་ཚང་མ་ཅིག་ག་ཚོད་ཐོས་བསམ་ད་སྒོམ་པ་གང་ལས་དེ་ག་ལ་གང་འདམ་གྱི་གཞུང་དེ་ཚོ་ཐམས་ཅད་མྱོང་བ་ཡང་ཐོན་བསྡད་རེད་བ། འོ་དེ་གི་བུ་དེ་གང་ལས་དེ་བྱས་ན་དེ་ནི་གཟབ་གཟབ་གནང་རོགས་གྱིས་ཞུ་ཡ་ཡིན་ད། ཏོ་འདི་རུ་ཡིན་ད། ང་རང་འདི་གཏེར་སྟོན་རིན་པོ་ཆེ་ཡིན་ད། འོ་ག་ཚོད་རེད། གསང་སྔགས་ཀྱི་སྟོན་པ་ཆེན་པོ་གཅིག་ནང་བསྟན་ཏེ་ཡིན། ད་དེ་ནི་ཚང་མ་ཅིག་ཆོས་ཀྱི་ཐོག་ནས་ནི་འབྲེལ་བ། འོ་དེ་ནི་ཅིག་གནས་སྟངས་ཐོག་ནས་འབྲེལ་བ། འོ་དེ་ནི་ང་རང་ཚོ་གི་ག་ཚོད་དམིགས་ཡུལ་མཐར་ཐུག་དམིགས་ཡུལ་ད་ལྟའི་གི་ལས་དོན་གང་ཅིའི་ཐོག་ནས་དེ་ནི་ཁོ་རང་ཚང་མ་ཅིག་གི་ཧ་ལམ་ཧ་ལམ་ཅིག་གི་ད་ནང་ཐང་ཅིག་གི་འགོ་དཔོན་རྒན་ཤོས་འདྲ་བོ་ཅིག་གི་འབྲེལ་བ་ཐོག་དེ་ཤ་སྟག་རེད་བ། དེ་ནི་དེ་རེད་ད། དེ་འདྲའི་ཅན་དུ་དེ་ནི་ཡག་པོ་ཅིག་བྱུང་ན་ད་ང་ཚོ་རེ་བ་ཚང་མ་བེད་དེ་འོ་སུ་སུ་ཡིན་ན་ཅིག་ཡག་པོ་ཅིག་ཕུན་སུམ་ཚོགས་པ་ཅིག་དེ་ནི་ད་ལྟ་ད་བལ་ཡུལ་རེད། འབྲས་ལྗོངས་རེད། དེ་ནི་ད་ག་ནང་བཞིན་འབྲུག་རེད། ག་བ་ག་ས་ལ་ཡ་བླ་མ་སློབ་དཔོན་ཐོན་མཁན་མཁན་པོ་ཐོན་མཁན་དེ་ཚོ་ཚང་མ་གི་ད་ནང་ལ་ཞབས་ཏོག་ག་དུས་ཞུས་ན་ད་དེ་ག་རང་ཡག་པོ་རེད། དེ་དེ་ནང་བཞིན་ཕྱི་ལོགས་ག་ཁུངས་སོ་སོ་ག་བ་ཡིན་ན་དེ་སྐབས་ཐོག་དེ་ལ་ལོ་གཅིག་དེ་དུས་སོ་སོ་གི་དེ་ནི་ཞབས་ཏོག་ཞུ་རྒྱུ་དེ་གང་ཡིན་པ་དེ་ཁོ་གནད་དུ་སྨིན་པ་བྱས་བྱས་ན་ཕར་ཕྱོགས་མི་དེ་ཚོ་ནི་དཔེ་དགའ་གི་འདུག་ཨ། དེ་ནང་བཞིན་སོ་སོ་གི་ད་དགོན་པ་འདྲ་ཅིག་ལ་ཕེབས་སོང་ན་ ཅིག་ཡར་མཆོད་རྟེན་ཞིག་གསོ་བྱས་ལྷ་ཁང་ཞིག་གསོ་བྱས་ཉིནམ་ཐོག་ལས་ཡར་དེ་ནི་སྔོན་འགྲོ་ནས་བཟུང་སྟེ་དེ་ནི་ཁོ་རང་འཆམ་དེ་འགོ་བཙུགས་ནས་བཟུང་སྟེ་དེ་ནི་ཁ་ཤས་ཁ་ཤས་ད་དེ་གི་དཔེར་ན་ལོ་ཆེན་པོ་དེ་འདྲ་ལོ་50་60་ལས་ཀྱང་སྤོ་མོ་དེ་འདྲ་ཐོག་མ་ལས་བོད་ཡིག་དེ་འདྲ་བསླབ་དེ་ནི་ཁོ་རང་དེ་འདྲ་བྱས་ནས་ཅིག་བྱ་བ་བཟང་པོ་བྱེད་མཁན་ཡག་པོ་འདུག་ག། དེ་འདྲ་བ་དང་མིག་དཔེ་བཟང་པོ་ལ་དེ་ནི་ཁོ་རང་ལྟ་ཡ་དེ་དཔེ་གལ་ཆེན་པོ་རེད་ཤག། ད་ང་ཅིག་ང་ད་ང་ད་ཁོ་ཅིག་བྱས་དེ་འདྲ་བྱས་ད་ང་ཡང་དེ་འདྲ་བྱས་ད་མི་འདྲ་ནི་ད་ཁོ་ག་ང་ད་ཅིག་དེ་བྱས་ན་ག་རེ་ཁྱད་པར་བསམ། དེ་ནི་སོ་སོ་སོ་མར་ཟ་ཡ་རེད་ད་མ་གཏོགས་རེད་བ། ད་ཡོད་ད་ང་ཚོ་དཔེར་ན་ཨ་རི་ལ་དཔེ་མང་པོ་རེད། དེང་སང་ག་ཚོད་གྲྭ་ལོག་ཡིན་ན་ཅིག་ཟེར་ཆོག་མ་རེད་ཟེར། འདི་ཟེར་དོ་དེ་གྲྭ་ལོག་ལབ་ཆོག་མ་རེད་ཟེར། དེ་ལབ་མ་ཆོག་གི་ལས་ཀ་བྱེད་ན་དེ་གར་ཅན་ལོག་ད། དབང་ཆེན་པོ་དེ་འདྲ་ཡོད་ད། གྲྭ་ལོག་ཟེར་ཆོག་མ་རེད་ཟེར། ཨ་ནི་ལོག་རྒྱུ་ཟེར་ཆོག་མ་རེད་ཟེར། གྲྭ་ཟུར་ལབ་རེད་ཟེར། ག་རེ་གྲྭ་ཟུར། གྲྭ་ཟུར་ཨ་ཟུར་ལབ་མི། ད་ལྟ་རྟེན་འབྲེལ་སྐབས་སུ་ཡིན་ན་ད་སྔ་མ་མཁན་པོ་ལས་ཐོག་མཁན་པོ་དེ་ནས་དེ་ལས་ཐོག་ལོ་བཞི་ལྔ་དྲུག་ག་ཚོད་གནང་ན་དེ་ཚར་འགྲོ་ཙམ་པ་དེ་མཁན་ཟུར་ཟེར་དེ་དགེ་རྒན་གྱི་དེ་ནི་ཁོ་རང་ཟུར་དུ། འོ་དེ་ནས་ཅིག་བོད་ཀྱི་ཆབ་སྲིད་ཀྱི་བཀའ་བློན་དེ་བཀའ་བློན་བཀའ་ཟུར་ཟེར་ཡིན་འདྲ། དེ་ནི་དེ་འདྲའི་ཅིག་ཁོ་ཅིག་ཡོད་རེད་བ། ད་མ་གི་ལས་ཁོ་རང་ཚོ་མིང་ཆེན་པོ་ཅིག་དགོས་པ་རེད། ལས་ཀ་དེ་ཨུལ་ཊ་བྱེད་དེ་ག་རེད། དེ་འདྲ་བ་རེད། གང་ལྟར་ཕྱི་ནང་བར་ལ་དཔེ་མང་པོ་འགྲོ་བ་ག་ཚོད་དཔེ་མང་པོ་འདུག། ཨ་རི་ཕྱོགས་ལ་དཔེ་མང་པོ་རེད། ཡིན་ནའི་ཁོ་རང་ཚོ་ལྷག་བསམ་འདུག། ད་རིན་པོ་ཆེ་གི་དེ་ཁོ་རང་དགོན་པ་རེད། རིན་པོ་ཆེ་གི་དེ་ད་ལྟ་ཨ་ཅག་ཁོ་རང་ཚོ་ཚང་མ་ཁོ་རང་ཕར་པེ་ཤག་ཞལ་འདེབས་འགྲོ་ཡས་ཡིན་ན་རེད། ཡར་ཡོང་ནས་ཀྱི་ལས་ཀ་བྱས་ཡིན་ན་རེད། དེ་ཁོ་རང་དེ་ཚོ་ཚང་མ་ལ་སེམས་ཤུགས་དང་འདུག། ད་དེ་འདྲ་ཡོ་རོབ་ནང་ལ་དཔེ་མང་པོ་འདུག། དེ་འདྲ་མང་པོ་རེད། ཡིན་ན་ད་དེ་ཚོ་ཐམས་ཅད་ད་ཅིག་ང་རང་ཚོ་ཅིག་བསམ་བློ་འདྲ་པོ་སྔ་ས་ནས་བརྟན་པོ་འདྲ་ཅིག་བཏང་མ་ཐུབ་ན། སོ་སོ་སོ་གི་ད་ངས་འདི་འདྲ་ཅིག་བྱས་ནས་འདི་ཁོ་ག་རེ་མ་ག་རེ་ཟེར་ནས་ད་བླ་མའི་ཞབས་ཏོག་ཁོ་རའི་གི་དགོངས་པ་དང་མཐུན་པ་ཅིག་དང་། དེ་ནི་ཅིག་ཚེ་འདི་ཕྱི་གཉིས་ཀ་ལ་ཕན་ངེས་ཅིག་རང་གང་ཐུབ་ཐུབ་ཅིག་དེ་ནི་ཁོ་རང་བྱས་བསམ། དེ་སོ་སོ་ནས་སེམས་ནང་ལ་ཡ་ཅིག་གྲ་སྒྲིག་འདྲ་བྱས་དམ་བཅའ་འདྲ་བྱས། དེ་བྱེད་ཀྱི་ན་དེ་ནི་ཅིག་ལ་ད་ང་ཚོ་ཅིག་ག་པར་བཏང་སོང་ནས་ཅིག་ན་ག་པར་ད་ཅིག་འགྲོ་དེ་ལ་ག་འདྲས་འདུག་ད་དེ་ནི་དེ་བྱུང་ཕར་འགྲོ་ཕར་ནི་ཅིག་འགྲོ་དེ་ག་འདྲས་ནི་ཅིག་འགྲོ་སོང་ད་ག་ཅིག་རེད། ལས་རེད་ཟེར་ཆ་ཅིག་དེ་ནི་ཅིག་དེ་བྱས་སོང་ནས། བསམ་བློ་མ་བཏང་དུས་སོ་སོ་སྦྱོང་ར་ཡ་རེད་དོ། འོ་དེ་འདྲ་རེད། དེ་ནི་དེ་འདྲའི་ཐུགས་བཞེད་གནང་རོགས་ཅིག་ཞུ་ཡ་ཡིན། ཞུ་ཡ་ཡིན།